ຊານ. ພວກຢູທູບເບີລາວເກາະບັກຂຽວ ຫາຍອດວິວ ຖືກ ເຂົາຫາກະຖືກ ອັນນັ້ນເຂົາກະຊັບພອດທາງອ້ອມຫັ້ນແຫຼະເດີ ຕາຕາດາ ບໍ່ຕ້ອງອິດສາເຂົາເດີ. ຍອດວິວກໍບໍ່ເປັນຫຍັງ ເອົາຄວາມເວົ້າບັກຂຽວມາກໍບໍ່ເປັນຫຍັງ ເພາະເຂົາບໍ່ກ້າເວົ້າເອງ ເຂົາເອົາຄວາມເວົ້າບັກຂຽວກໍດີ ບໍ່ເປັນຫຍັງ ກໍເປັນການກະຈາຍສຽງອອກໄປ. ຄັນເຂົາບໍ່ເຮັດແບບນັ້ນ ລຸງກໍຊິບໍ່ເຫັນເດ້ ລຸງກໍຊິບໍ່ເຫັນບັກຂຽວເດ້. ເຮີ້ ຕາຕາດາ ເຈົ້າຕ້ອງເຂົ້າໃຈວ່າມັນເປັນຜົນດີ. ການຂ່າວສານ ການສື່ສານ ອິນຟໍເມຊັນນີ້ ມັນດັງໄປທົ່ວໂລກແລ້ວ. ເຈົ້າເຮັດ ເຈົ້າຢາກເຮັດ ເຈົ້າເຮັດ ເອົາແມ້. ສົມມຸດວ່າຢູ່ບໍ່ຢູ່ ບັກຂຽວມັນຢູ່ໃນປະເທດໄທ ມັນກັບລາວບໍ່ໄດ້ແລ້ວ ມັນຢຽບລາວບໍ່ໄດ້ແລ້ວ ລັດຖະບານໄທຜັກດັນໄປໃຫ້ລາວຂ້າຈັ່ງຊີ້ ຈົບ ປະເທດໄທຈົບຄືກັນພີ່ນ້ອງ. ຈົບຄືກັນພີ່ນ້ອງ ຈົບຄວາມໜ້າເຊື່ອຖື ບໍ່ແມ່ນຈົບຫຍັງດອກ. ເອົາແມ້ ເຈົ້າສົ່ງບັກຂຽວໄປແລ້ວ ເຂົາຂ້າຖິ້ມໝົດນະ ປະເທດໄທຈົບໂລດ ອັນນີ້ນະ ຮັບຮອງ. ມັນໄປບໍ່ໄດ້ ມັນອັນຕະລາຍ ເຂົາຊິຂ້າມັນຢູ່ ເຈົ້າຍັງສົ່ງກັບໄປ ແປວ່າເຈົ້າຈົບ. ເຈົ້າຖືກປະນາມ ເຈົ້າຖືກຟ້ອງຄືກັນ ອັນນີ້ນະ. ມັນບໍ່ແມ່ນ ໂອ້ ບັກຂຽວໝົດກຳນົດແລ້ວ ເມືອບໍ່ໄດ້ ມັນບໍ່ໄດ້. ສະຫະປະຊາຊາດເຂົາປົກປ້ອງຢູ່ ໂລກເຂົາປົກປ້ອງຢູ່ ແອມເນສຕີເຂົາປົກປ້ອງຢູ່ ສາກົນເຂົາປົກປ້ອງຢູ່ເລື່ອງນີ້ນະ. ການບີບບັງຄັບໃຫ້ຫາຍຕົວ ການເອົາຄົນໄປຂ້ານີ້ນະ ມັນເຮັດບໍ່ໄດ້ ອັນນີ້ນະ. ລັດຖະບານລາວເອງກໍເຮັດບໍ່ໄດ້ ແຕ່ມັນໄດ້ເຮັດໄປແລ້ວ ມັນຜິດພາດໄປແລ້ວ ລັດຖະບານລາວນະ ພວກໂຈນລາວແດງມັນເຮັດຜິດພາດໄປແລ້ວ. ເຫັນບໍ່? ມັນຂ້າບັກໝໍແຄນ ມັນຂ້າຫຼາຍໆຄົນມາ ບໍ່ມີໃຜປາກໃຜເວົ້າ ບໍ່ມີໃຜໂຈມຕີ. ມາບັດນີ້ລັດຖະບານລາວຢູ່ໃນເປົ້າໝາຍແລ້ວ ຕິດອັນດັບຄ້າຍໆກັບຄິວບາແລ້ວ. ລາຍຕໍ່ໄປຊິແມ່ນໃຜ? ຟັງເອົາໄວ້ ບັກສອນໄຊ ບັກໄຊສົມພອນ ມຶງຟັງເອົາໄວ້ ຟັງໃຫ້ດີ ຄວັດຂີ້ຫູມຶງຟັງດີໆ ບັກໄຊສົມພອນ ມຶງຂຶ້ນມາເປັນປະທານປະເທດນະ ມຶງຟັງເອົາໄວ້ ມຶງຊິມາເປັນປະທານປະເທດຫັ້ນນະ. ມຶງວ່າມຶງຊິໄປໄດ້ບໍ່? ຄືເກົ່າ ຄັນມຶງຍັງເຮັດຄືເກົ່ານະ. ແລ້ວຂຽວຢູ່ພາຍໃຕ້ກົດໝາຍແຮງງານໄທ ຢູ່ໃນທີ່ສະຫວ່າງ ອັນນີ້ໄມ່ຕ້ອງກົວ ຖ້າຂຽວໄມ່ໄດ້ເປັນແຮງງານຜິດກົດໝາຍ ຫຼື ທຳຜິດກົດໝາຍ ມັນກໍອາດຜິດໄດ້ ຕາຕາລາ. ເຈົ້າຊິເຮັດໃຫ້ມັນຜິດ ມັນກໍຜິດ ເພາະເຈົ້າບໍ່ໃຫ້ອະນຸຍາດ ມັນກໍຜິດແຫຼະ. ເຈົ້າຊິອ້າງວ່າ ໂອ້ ມັນຜິດກົດໝາຍ ສົ່ງກັບ ເຈົ້າຊິອ້າງນັ້ນນະກໍໄດ້ ແຕ່ເຈົ້າຢາກເຮັດ ເຮັດໂລດ ສົ່ງໄປໂລດ ລຸງສາທາລາຊິຈີກປາກເວົ້າໂລດ ເຈົ້າສົ່ງໄປໂລດ ສົ່ງບັກຂຽວໄປໃຫ້ລັດຖະບານລາວຂ້າແມ້ ເອົາໄປແມ້ ເອົາໄປ ປະເທດໄທເຈົ້າຢາກເຮັດ ລັດຖະບານໄດ້ເຮັດກໍເຮັດໂລດ ໃຫ້ເຈົ້າສົ່ງໄປໂລດ ສົ່ງບັກຂຽວໄປນະ ບັກຂຽວນັ້ນແຫຼະຊິເປັນກຸນແຈໄຂປະເທດ ເຈົ້າເຮັດໂລດ. ອາເມລິກາເຂົາກໍຟັງຢູ່ ຟັງບັກຂຽວ ມັນບໍ່ແມ່ນເຂົາບໍ່ຟັງໃດ໋ CIA ເຂົາກໍຟັງ ຟັງບັກຂຽວນະ ໂລກທັງໂລກເຂົາຟັງບັກຂຽວ. ບັກຂຽວບໍ່ແມ່ນຄາດຕະກອນ ມັນເວົ້າຄວາມຈິງ. ເຈົ້າຊິຫາວ່າມັນທຳລາຍປະເທດເນາະ ມັນທຳລາຍບ່ອນໃດ? ບັກຂຽວບໍ່ໄດ້ທຳລາຍບ່ອນໃດ ບໍ່ມີຫຍັງເສຍຫາຍຍ້ອນບັກຂຽວເລີຍ ມັນເວົ້າຄວາມຈິງ. ມັນບໍ່ກົ້ມຫົວໃຫ້ໂຈນ. ບັກທອງລຸນຍັງກົ້ມຫົວໃຫ້ໂຈນ. ບັກສອນໄຊກົ້ມຫົວໃຫ້ໂຈນ. ເຫັນບໍ່ລະ? ບັກຂຽວມັນເປັນຄົນລາວ 100% ຂ້າພະເຈົ້າເຊັນຮັບ. ແຕ່ພວກທີ່ອອກມາດ່າ ມັນບໍ່ແມ່ນລາວ 100% ເດ້ ບາງເທື່ອແມ່ນແກວເດ້ ບາງເທື່ອແມ່ນເຈັກເດ້. ບາງເທື່ອແມ່ນໝາພັນຂອງແກວ ບາງເທື່ອແມ່ນໝາພັນຂອງເຈັກ ພວກອອກມາເຫົ່າຫັ້ນນະ. ເອົາໂລດ. ຖ້າປະເທດໄທບອກວ່າ ໂອ້ ບັກຂຽວນີ້ມັນໝົດກຳນົດແລ້ວນະ ມັນໄມ່ມີວີຊາ ມັນມີພາສປອດແລ້ວນະ ສົ່ງກັບປະເທດ ແລ້ວບັກຂຽວຕາຍຂຶ້ນມາ ພວກເຈົ້າກໍຮັບເຄາະ. ເຫັນບໍ່ລະ? ກົດໝາຍກໍຄົນທຳ ອະນຸຍາດກໍຄົນທຳ ມະນຸດທຳ. ຄົນທີ່ມີອັນຕະລາຍເຂົາກໍປົກປ້ອງ ເຫັນບໍ່ລະ? ໜີໄພການເມືອງ ເຫັນບໍ່? ມັນມີກົດໝາຍຂອງມັນເດ້. ຄັນຊັ້ນຄົນພະມ້າ ລັດຖະບານມິນອອງລາຍຕາມລ່າ ເຈົ້າກໍສົ່ງໄປໃຫ້ເຂົາຂ້າຖິ້ມເບິດຕິ ມັນກໍບໍ່ເປັນແນວນັ້ນຕົວະ. ດັ່ງນັ້ນບັກຂຽວຖືກແລ້ວ ເບິດໂລກ ລາຍງານໃຫ້ອາເມລິກາ ລາຍງານແຕ່ທຳ. ຖ້າບັກຂຽວໄປມີຫຍັງ ເປັນຫຍັງໄປ ຖືກບີບກັນທັງໝົດໃນປະເທດນັ້ນນະ. ບັກຂຽວດັງເບິດແລ້ວ ດັງທົ່ວອາເມລິກາ ດັງທົ່ວໂລກແລ້ວດຽວນີ້ນະ ບໍ່ແມ່ນທົ່ວໃດ. ເອົາໂລດ ເຈົ້າຊິວ່າບັກຂຽວ ບັກຂຽວນີ້ນະ ແຕ່ບັກຂຽວມັນມີດີຂອງມັນເດ້. ມັນມີດີກັບອີກຫຼາຍຄົນທີ່ເຫັນຜົນປະໂຫຍດ ຫຼາຍຄົນທີ່ຂາຍຊາດ ຂາຍບ້ານ ຂາຍເມືອງ ຂາຍແຜ່ນດິນກິນເພື່ອຜົນປະໂຫຍດໂຕ. ຄັນເຂົາເວົ້າຂຶ້ນມາ ເຈັບໃຈລະນຳຂ້ານຳແກງ. ອັນພວກເພິ່ນເຂົ້າແຮງຫັ້ນນະ ຊາວບ້ານທຳມະດາຫັ້ນນະ ມັນເປັນຕາໜ່າຍ. ຊາວບ້ານພວກນີ້ເຄີຍຂ້າຄົນມາກ່ອນ. ຜູ້ໃດເຄີຍຂ້າຄົນມາກ່ອນ ມັນຈະສະແດງອອກມາແບບນັ້ນລະ ແບບບັກນັ້ນແຫຼະ. ຖ້າພວກເຮົາເປັນຄົນໃຈດຳຫັ້ນນະ ຖາມວ່າຜູ້ທີ່ເພິ່ນຊິໄປຂ້າໝູ່ຫັ້ນນະ ຖ້າພວກເຮົາວ່າເອົາເດີ 1,000 ດອນ 1,000 ດອນເດີ 2,000 ດອນເດີ 3,000 ດອນເດີ ຕິດຄ່າຫົວໄປນີ້ນະ ຕາຍແຕ່ດົນແມ່ນບໍ່ລະ? ຄົນລາວອາເມລິກາຜູ້ລະດອນກໍຕາຍແລ້ວ. ຄົນລາວອາເມລິກາ ຖ້າເຂົາເວົ້າເອົາ ຂ້ອຍໃຫ້ຜູ້ລະດອນ 800,000 ຄົນ ລ້ານຄົນ 2 ລ້ານຄົນນີ້ ຜູ້ລະດອນ 2 ລ້ານດອນ ບໍ່ຕາຍບໍ່ເຈົ້າ? ແຕ່ພວກເຮົາບໍ່ໄດ້ໃຈດຳແບບນັ້ນ. ພວກເຮົາເຕືອນສະຕິ ພວກເຮົາອອກມາບອກ ພວກເຮົາບໍ່ແມ່ນໂຈນ ພວກເຮົາບໍ່ແມ່ນຄາດຕະກອນ ພວກເຮົາຕໍ່ຕ້ານ ພວກເຮົາເປີດເຜີຍ ພວກເຮົາດ່າ ພວກເຮົາປະນາມ ແມ່ນບໍ່ລະ? ດັ່ງນັ້ນ ທ້າວຂຽວນີ້ນະເວົ້າຖືກ. ລາວບໍ່ໄດ້ເວົ້າໃຫ້ລັດຖະບານອີ່ຫຍັງ ລາວເວົ້າພວກສໍ້ລາດບັງຫຼວງ ລາວເວົ້າຜູ້ກອບໂກຍໂກງກິນ ກໍແມ່ນລັດຖະບານເຈົ້າປົກຄອງ ເງິນເສຍກໍແມ່ນລັດຖະບານຮັບຜິດຊອບ ມີໂຈນກໍແມ່ນຕຳຫຼວດຮັບຜິດຊອບ ມີຄົນຕ່າງຊາດມາລຸກລານປະເທດ ມາເອົາແຜ່ນດິນແຜ່ນດອນ ກໍແມ່ນລັດຖະບານຮັບຜິດຊອບ ແມ່ນຄວາມລາວ. ແມ່ນລັດຖະບານໝາໆທີ່ເປັນແບບນີ້ນະ. ຄັນຜູ້ໃດເວົ້າໃຫ້ລັດຖະບານຜິດກົດໝາຍ ເພິ່ນວ່າ ຜິດກົດໝາຍຕິ. ບາດນີ້ມາເວົ້າເຖິງຄິວບາ. ຄິວບານີ້ກໍຜິດກົດໝາຍ ຫຼືຜິດກົດຫຍັງບາດນີ້? ມາເບິ່ງ ລັດທິຄອມມິວນິດ 70 ປີແລ້ວ ລັດທິຄອມມິວນິດຄອງອຳນາດ ບໍ່ໄປເຖິງໃສ. ປະເທດອື່ນເຂົາປ່ຽນເປັນປະຊາທິປະໄຕຕາມທີຫຼັງ ເບິດຢູໂຣບຫັ້ນນະ ຕາເວັນ ຢູໂຣບ pays de l'Est pays ຕາເວັນອອກ ພວກຕາເວັນອອກ ຊາວຢູໂຣບຕາເວັນອອກ ປ່ຽນເປັນປະຊາທິປະໄຕ ເຂົາຈະເລີນກັນໝົດ. ປະເທດນ້ອຍໆກໍຢາກຈະເລີນ ລາດເວຍ ລິໂທເນຍ ໂປແລນ ຮັງກາຣີ ທຸກປະເທດທີ່ເຂົ້າຢູໂຣບ ປ່ຽນເປັນປະຊາທິປະໄຕ ເຂົາຈະເລີນໝົດ. ແຕ່ປະເທດທີ່ດັກດານເປັນຄອມມິວນິດນີ້ທຸກເບິດ ພີ່ນ້ອງ ເຫັນບໍ່ລະ? ທຸກເບິດ ດັກດານເປັນຄອມມິວນິດ. ຕົວຢ່າງເກົາຫຼີເໜືອ ເຂັ່ນຂ້າຮາວີ ບີບບີ ສີໄຟ ຂ້າຄົນ ເຫັນບໍ່? ຄິວບາກໍເຊັ່ນກັນ ເຖິງຈະຢູ່ໃກ້ອາເມລິກາ ຄົນທີ່ໂຕນໄປໄມອາມີ ຈາກໄປຟລໍຣິດາ ໄປຈາກຄິວບາໄປຫາຟລໍຣິດາ ຄົນທີ່ໂຕນໜີມີເງິນ ມີກິນ ມີຢູ່ ມີການຄ້ຳປະກັນຊີວິດການເປັນຢູ່ດີຂຶ້ນ ມີໜ້າທີ່ການງານ ໄດ້ເປັນຮອດລັດຖະມົນຕີຕ່າງປະເທດ. ຄົນຄິວບາທີ່ອົບພະຍົບໄປລຸ້ນພໍ່ລຸ້ນລູກໄດ້ກາຍເປັນລັດຖະມົນຕີຕ່າງປະເທດ. ຕົວຢ່າງ ມາໂກ ໂຣບິໂອ ອີກຫຼາຍໆຄົນໄດ້ເປັນຜູ້ແທນ ອີກຫຼາຍໆຄົນໄດ້ເປັນເຈົ້າເມືອງເຈົ້າແຂວງ ຄົນຄິວບາເດ້. ດັ່ງນັ້ນ ຄົນຄິວບາໃນອາເມລິການີ້ ເຂົາກໍຢາກໃຫ້ມີການປ່ຽນແປງ ກໍເໝືອນດັ່ງເຊັ່ນປະເທດລາວເຮົານີ້ ທີ່ໜີໄປຢູ່ທົ່ວໂລກນີ້ນະ. ປະເທດທີ່ຄົນໜີໄປຢູ່ທົ່ວໂລກນີ້ ລາວກໍບໍ່ໄດ້ນ້ອຍໜ້າ. ລາວ, ຂະເໝນ, ຫວຽດນາມ ໄປຢູ່ທົ່ວໂລກ ມີທຸກປະເທດໃນໂລກນີ້ ເຫັນບໍ່? ໄປເປັນອົບພະຍົບຫຼາຍປະເທດ ອົດສະຕຣາລີ, ຝຣັ່ງເສດ, ນິວຊີແລນ, ນໍເວ, ຟິນແລນ ເຫັນບໍ່? ການາດາ, ອາເມລິກາ, ທຸກປະເທດ ສະບາຍດີອາລິວ. ເຂົາໄປຢູ່ທຸກປະເທດ ຄົນລາວ ໄດ້ທຸກພາສາພີ່ນ້ອງ ເຢຍລະມັນ. ດັ່ງນັ້ນຄົນລາວໄປຢູ່ທຸກປະເທດ ໂປແລນກໍມີ ຢູ່ສະວີເດັນກໍມີ ຢູ່ໂປຕຸກາກໍມີ ອີຕາລີກໍມີ ອັງກິດກໍມີ ຄົນລາວທຸກປະເທດໄປຢູ່. ແລະທຸກມື້ນີ້ ຄົນທີ່ໜີໄປນັ້ນ ເຂົາໄດ້ຮັບການຄຸ້ມຄອງ ໄດ້ຮັບການຄ້ຳປະກັນຊີວິດການເປັນຢູ່ ໄດ້ຮັບການປະກັນຄວາມປອດໄພ. ສະບາຍດີພິທັກ. ແຕ່ລະສຳລັບປະເທດລາວລະມີສິດນຳຂ້ານຳແກງ. ຖ້າຂຽວເອົາຫຼັກຖານຂົ່ມຂູ່ໄປແຈ້ງຄວາມເອົາໄວ້ກ່ອນແລ້ວ ສາມາດແຈ້ງໄປທີ່ສຳນັກງານ UN ແນ່ນອນ. ເຂົາໄປຊະນະ ໄປແຈ້ງ UN ພໍແຮງແລ້ວ ໄດ້ບັດແລ້ວ ເຂົາຈຶ່ງກ້າເວົ້ານັ້ນ. ໄດ້ປອດໄພໄວ້ກ່ອນ ແລະ ໄດ້ປຽບກວ່າ ມີອະໄລເກີດຂຶ້ນເປັນຂ່າວກົດດັນແນ່ໆ ແນ່ນອນ. ແນ່ນອນ ພວກທີ່ເຂົາມາຮອດຝຣັ່ງເສດ ຕົວຢ່າງອັນນັ້ນ ປະທານໂຈ້ ຕົວຢ່າງທ້າວເສືອຈັ່ງຊີ້ ຫຼາຍໆຄົນທີ່ເຂົາມາຮອດຝຣັ່ງເສດ ຮອດອົດສະຕຣາລີແລ້ວ ເຂົາກໍບອກກັນວ່າມັນເຮັດຈັ່ງໃດ ຖ້າຕາມລ່າເຮັດຈັ່ງໃດ. ມີແຕ່ທ້າວໝໍແຄນລາວບໍ່ຈັກ ລາວບໍ່ມີໜັງສືຜ່ານແດນ ເພາະລາວຄົນບໍ່ໄດ້ຄືນີ້ນະ. ບ່າວໝໍແຄນຂ້າມຊາຍແດນກໍຍັງບໍ່ໄດ້ ບໍ່ມີພາສປອດ ບໍ່ໄດ້ເຮັດພາສປອດ. ແຕ່ທ້າວຂຽວນີ້ລາວໄປໄດ້ເດ້ ລາວມີພາສປອດນີ້ ລາວໄປຮອດເມືອງໄທໄດ້ ລາວເປັນແຮງງານຢູ່ໃນໄທເດ້ ເຫັນບໍ່? ຄັນມັນເກີດເຫດການຈັ່ງຊີ້ ເຂົາກໍໄປແຈ້ງ UN ວ່າເຂົາມີບັນຫາ ຄົນກໍຕ້ອງແນະນຳເຂົາ. ດັ່ງຂ້າພະເຈົ້າແຈ້ງໝໍໜຶ່ງ ຂ້າພະເຈົ້າຊິເວົ້າຄວາມຈິງ. ໜີມາຕັ້ງແຕ່ນ້ອຍໆ ທີ່ລາວເວົ້າຕອນອາຍຸ 14 15 ປີ ລາວເວົ້າຕໍ່ຕ້ານລັດຖະບານຫັ້ນນະ ດຽວນີ້ໄປຢູ່ອົດສະຕຣາລີ ໄດ້ຈາກຄວາມແນະນຳຂ້າພະເຈົ້າ. ແຕ່ລາວຊິບອກວ່າລາວບໍ່ໄດ້ແມ່ນ ລາວເຮັດເອງ ບໍ່ແມ່ນດອກ. ຂ້າພະເຈົ້າຕິດຕໍ່ລາວຕັ້ງແຕ່ຕອນລາວອາຍຸຍັງນ້ອຍພຸ້ນ. ຂ້າພະເຈົ້າແນະນຳໃຫ້ໄປເຮັດ ແນະນຳໃຫ້ໄປ ບອກວ່າໄປແບບໃດ ແບບໃດ ແບບໃດ ໄດ້ສົ່ງເງິນໃຫ້ຫຼາຍເທື່ອ ພີ່ນ້ອງ ໃຫ້ໄປເຮັດບັດຫັ້ນນະ. ດຽວນີ້ໄດ້ໄປອົດສະຕຣາລີ ແຕ່ລາວຊິຍອມຮັບວ່າຂ້າພະເຈົ້າແນະນຳຫຼືບໍ່ ເປັນອີກເລື່ອງໜຶ່ງ ບໍ່ເປັນຫຍັງ. ຂ້າພະເຈົ້າໄດ້ແນະນຳທຸກຂັ້ນຕອນ ໄດ້ເອົາຮອດເວັບໄຊຂອງສະຫະປະຊາຊາດໄປໃຫ້ ໃຫ້ເຂົ້າໃຈຈັ່ງຊັ້ນເດີພີ່ນ້ອງ. ອັນນີ້ເລື່ອງຈິງ ເປັນເລື່ອງຈິງ ຫຼັກຖານກໍຍັງມີນີ້ ຂ້າພະເຈົ້າຊ່ວຍເຫຼືອນີ້ ໃບບິນໃບເຊັກທີ່ຂ້າພະເຈົ້າສົ່ງໃຫ້ມີຈັກເທື່ອ ຂ້າພະເຈົ້າເອົາຈົດໄດ້ເບິດ. ຄັນເວົ້າປຶບວ່າບໍ່ໄດ້ຮັບຈຳເຈົ້າ ບໍ່ໄດ້ຮູ້ຈັກເຈົ້າ ຂ້າພະເຈົ້າເປີດອອກມາໃຫ້ເຫັນໂລດນີ້ ຂ້ອຍຊ່ວຍເຫຼືອຕອນເຈົ້າມີທຸກຍາກ ຕອນເຈົ້າລຳບາກ ຂ້ອຍສົ່ງເຈົ້າໃຫ້ເຈົ້າ. ນີ້ມັນເປັນແບບນັ້ນພີ່ນ້ອງ ຫຼັກຖານບໍ່ໄດ້ຖິ້ມ ເກັບໄວ້ເບິດ ຣີຄອດໄວ້ເບິດ ທຸກສິ່ງທຸກຢ່າງ ເພື່ອຄົນປະຕິເສດບໍ່ໄດ້. ແຕ່ຂ້າພະເຈົ້າບໍ່ໄດ້ທວງບຸນຄຸນຜູ້ໃດໃດເນາະ ຊ່ອຍກໍຊ່ອຍດ້ວຍ ບໍ່ມີອະຄະຕິ. ເຈົ້າຈະຮູ້ບຸນຄຸນ ເຈົ້າຈະບໍ່ຮູ້ບຸນຄຸນ ເລື່ອງຂອງເຈົ້າ. ຂ້າພະເຈົ້າຊ່ອຍຄົນ ເວົ້າເທົ່ານັ້ນແຫຼະ. ຊ່ອຍຕອນຄົນມັນຍາກ ຖ້າຊ່ອຍໄດ້ ຖ້າມີຄວາມສາມາດກໍຊ່ອຍ. ແຕ່ບາງຄົນຊ່ອຍໄປແລ້ວບໍ່ຮູ້ບຸນຄຸນເດ້ຄົນນະ. ຍາມໄດ້ນີ້ວ່າດີ ຍາມບໍ່ໄດ້ນີ້ວ່າບໍ່ດີເດ້. ມັນເປັນແບບນີ້ຄົນນະ. ເອົາລະ ຈະເວົ້າໃຫ້ຟັງຄວາມຈິງ. ນີ້ຄືຄວາມຈິງ. ນັ້ນນະ ລາວແດງທີ່ເຮັດນັ້ນກໍເຮັດໂລດ. ຄິວບານີ້ນະ ອາເມລິກາບອກແລ້ວ ມາເຈລະຈາ ຂໍເຈລະຈາ ສົ່ງຄົນມາເຈລະຈາ. ແມ່ນແລ້ວ ລາວເວົ້າເພື່ອປາກທ້ອງ ແມ່ນເດີ ອັນນັ້ນເດີ ແມ່ນເດີ ນ້ອງທະນາພອນເດີ. ດັ່ງນັ້ນພີ່ນ້ອງ ເລື່ອງອັນນະ ເລື່ອງທີ່ວ່າຄິວບາເຈລະຈາວ່າຊິຍອມຮັບເບິດທຸກຢ່າງໃນການປ່ຽນແປງນັ້ນນີ້ ຜ່ອນເບົາກັນນະ.